መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት እግል ዮም ምሴት ለዱሉይ ለሀለ አክባር ትግሬ እግል እቀድምኩም ቱ። ሰልፍ ለዐበይ ርእስ ለአክባር። ርኢስ ኢሳያስ አፈወርቂ ወምስሉ ለጌሰው መጅሙዐት ማለ 12 ኖቨምበር እት ደዋይሕ ርያድ ለህሌት ታሪከይት መዲነት አደርዕያ በጽሐው። እት ሰነት 2022፣ 2023 ለደሐረው ደረሰ ኩልየት ሐኪም ወዕሉም ዓፍየት ኦሮተ እብ ምህነቶም ዶሮም እግል ለአግዱ ዱሉያም ክምሰልቶም አከደው። መክተብ ውዛረት ዐመል ወረዓየት እጅትማዕየት ደሐን ዓፍየት ወመሕበር አንሳት አቅሊም ዐንሰበ ዲብ ከረን ህድግ ወደው። ዴሽ ማሊ፣ ማለ 12 ኖቨምበር ዲብ ኪንዳል ቅብለታይ እንክር ደውለቱ ዲብ ረአስ እርሃብ ዐባይ ዐመልያት ዐስከርየት ክም አትበገሰ ተአመረ። አሜሪካ ወሩስያ እብ ክል ጀህተን ዲብ ሱርያ ልትሐረክ ለዐለ መዓረደት ዴሽ ሚሊሻ ክምሰል ዘብጠያ አተአመረያ። አሜሪካ፣ ግብለት ኩርያ ወጃፓን ዲብ ረአስ ቅብለት ኩርያ ጨቅጥ እግል ልውደያ ለለአተቅድረን ህድግ ውዘራእ ድፋዕ ሰርገለያ። እት ተፋሲሉ እግል ንትዐዴ። ርኢስ ኢሳያስ አፈወርቂ ወምስሉ ለጌሰው መጅሙዐት ማለ 12 ኖቨምበር ዲብ ደዋይሕ ርያድ ለህሌት ታሪከይት መዲነት አደርዕያ በጽሐው። እተ ዝያረት አህምየት ተእሪክ ናይለ መዲነት ዲብ አሰሶት ሐዳስ ስዑድያ ወጻብጠቱ ለህሌት ጽባጥ ክምሰልሁመ አህምየት ስያሐት ለከስስ ተውዴሕ እብ መመቅርሐት ተህየበዮም። ለምን መዲነት ርያድ ሐድ 20 ኪሎ ሜትር እንክር ግብለት ራይመት ለህሌት ታሪከይት መዲነት አደርዕያ፣ ምን ሰነት 1744 አስክ ሰነት 1824 መርከዝ እዳረት መአሰሳት ለዐለት እት ገብእ፣ ምን አግደ ወጠንያይ ተእሪክ ወዐመልያት ሄራር ወውሕደት ወተጠውር ስዑድያ ተ። ርኢስ ኢሳያስ እግላ መዲነት ወዐቂብ ተእሪክ እግል ዐቂብ ገብእ ለሀላ ጅህድ ሐቆለ ሐመዳ፣ እተ ሽቁል ፍሩራም ለህለው ጀሃት ህይኒ ሐመዳ። እት ሰነት 2022፣ 2023 ለደሐረው ደረሰ ኩልየት ሐኪም ወዕሉም ዓፍየት ኦሮታ ምህነቶም ዶሮም እግል ለአግዱ ዱሉያም ክምሰልቶም አከደው። ለዝያድ 50 ምን ምእት አንሳት ለልትረከቦ እቶም መድሐራት መርሐለት መትዐደይት ተዕሊም ወዶር ዲኮን፣ ናይ ደንጎበ አምር ክምሰል ኢኮን እንደ አሸረው፣ መጥመጦርለ እግል ሸዐብ ለለህዩበ ክድመት ዲብ ጠወሮት ርሖም ወወሱክ ተዕሊም ጅህድ ወዱ ክም ህለው አከደው። እብ ዓም መራቀበት አምራድ ለደሐረው ሰዓድያ መሐመድ ስራጅ፣ ሻም ዩሴፍ፣ ክምሰልሁመ ሻፍገት ረድኢት ወመራቀበት ትርድት ለደሐረው ራሄል አርአያ፣ መሻረከት አንሳት ለትትሐመድ ክምሰልታ፣ ክምሰልሁመ ርክብት ለሌት ፍግሪት መጃገረት ለትከለቅ ክምሰልታ ሐበረያ። ጃኢዘት መዳልየት ለነስአ ዶክቶር ንርስ ጀብር ወካስ ናይ ዓም ለነስአ ክብሮም ፍስሐየኒ፣ ሰደይት ወዋልዴን ሙጅተማዕ ኩልየት ዲብ ሰርገሎም ዶር ዐቢ ክምሰል ቀደመው እንደ አሸረው፣ ምህነቶም ለአርፈዐቶም ተ መስኡልየት እብ መሰባር ክምሰል ከድሞ እበ አከደው። ኩልየት ሐኪም ወዕሉም ዓፍየት ኦሮታ እበ ለትፈናተ መጃላት ተደርሶም ለዐለት 130 አንሳት ለልትረከቦ ዲቦም፣ 252 ደረሳ ዮም 11 ኖቨምበር እብ ዲግሪ ወዲፕሎማ ክምሰል አደሐረው ለልትፈቀድ ዲብ ገብእ፣ ምነ ደሐረው ለ32 ለሔሰት ፍገሪት ለአምጸው ቶም። ለደሐረው 14 እብ ዓም ሐኪም፣ 11 እብ አድውየት፣ ሰማን እብ ሐኪም መደንዘዝ፣ ሰብዕ እብ ውላደት፣ ሰብዕ እብ መራዐየት ሐመይም ዐበይ፣ ስስ እብ ሻፍገት ራድኢት ወመራቀበት ትርድት፣ አርበዕ እብ መርዒት ዕንታት፣ ሐቴ ህኔ እብ ዕሉም ላቦራቶሪ እብ ዲግሪ፣ ክምሰልሁመ 131 እብ ዓም መራዐየት ሐመይም፣ 18 ፈርማስየት፣ 13 እብ ፕሬዲዮሎጂ፣ 12 ዓፍየት ድዋር፣ 11 እብ ሐኪም ላቦራቶሪ፣ ክምሰልሁመ ስዕ እብ ሳረዮት አንያብ እብ ዲፕሎማ ተዕሊሞም ለአትመመው ቶም። እብ መዓወነት መክተብ ፈርዕ ውዛረት ረዕዮት ወእጅትማዕየት ደሐን ዓፍየት ወመሕበር አንሳት አቅሊም ዐንሰበ ለገብአ ወራታት አከዶት ሕቁቅ አጀኒት ወሸነኮት ዴራይ ለመድ እግል ቀየሞት ለሀደፉ ህድግ ዮም 9 ኖቨምበር ዲብ መዲነት ከረን ገብአ። መስኡል ፈርዕ ዐመል ወደሐን እጅትማዕየት አሰይድ መሐመድ ጃብር እተ አስመዐ ከሊመት፣ ዲበ አቅሊም እሸነኮት ህዳይ ተሐት ዕምር ክምሰልሁመ መትጸጋግ ሕቁቅ አጀኒት ለልትሐመድ ሽቁል ክምሰል ሸቀ እንደ አሸረ፣ አርበዕ ምዴርያት ሕድ ሑድ ክምሰል ክሽቦ ለገብአ ዲበን ፍገሪት ክምሰልተን ሐበረ። ፈዛዐት ሸዐብ እግል ወቀሎት ለሰተተ በርናምጃት እግል ልትዐወት ለትርኤት መሻረከት መአሰሳት ለሐመደ አሰይድ መሐመድ ጃብር፣ እት ሙስተቅበል እብ ለትወቀለት ገበይ እግል ለአተላሌ ህይነ አትፋቀደ። ሙዲር ዓም ክደማት እጅትማዕየት ወርኢስ ልጅነት አቅሊም ናይለ ወራታት ኮሎኔል ተስፋጼን ግርማይ እብ ጀህቱ፣ ለፍገሪት ፈድል ጅህድ ትሩድ ክምሰል ረከበት እንደ ሐበረ፣ እት ውቁላም ፈዛዐት ለገብእ ተዕቢኣት ክምሰል ለአተላሌ አትፋቀደ። እተ መናሰበት መደረት ክሽቦ አንሳት ወህዳይ ተሐት ዕምር ክምሰልሁመ አትሐዘዮት ሕቁቅ አጀኒት ለከስስ ውራቅ ሕፍዝ ቀደመ። መስኡል መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሀይሌ ተወልደብርሃን እተ አስመዐ ከሊመት፣ አህምየት ናይላ ተዕቢኣት እንዴ ሸርሐ፣ ለሽቁል እብ ብሕተ ሰበት ኢገብእ፣ ክል መዋጥን ዶሩ እግል ልቀድም አትፋቀደ። እት ምዴርየት ድባርዋ እዳረት ደዋይሕ ዐዲ ባዚጌ ለሸቀየት መድረሰት እብትዳእየት ዮም 12 ኖቨምበር ደሐረት። ለእበ መባደረት ማዕያ ለትፋገረ 770 አልፍ ናቅፋ ለትዳፈዐ ዲባ ሰለስ ቅረፍ ለበ መድረሰት፣ ኩሉ እንደ ተመ እግላ ክድመት ክምሰል አስተብደየት ለሐበራ መስኡል እዳረት ደዋይሕ፣ ዲበ መሻረከት ጀኒት ዶራ ክምሰል ቀድም ለቡተ ሰእየት ሸርሐ። ናይ ዶሉ መስኡል ተዕሊም እተ ምዴርየት ምደርስ ዝሙይ መንግስተአብ እብ ጀህቱ፣ ሸዐብ እግል ሰርገል ደሪስ ወአድረሶት ወድዮ ለሀላ ሰደይት እንደ ሐመዳ ዝያድ እግል አተላሌ ሄኒ ፋና። ሙዲር ምዴርየት ድባርዋ ሰይድ ፍሬ ወንጌል ተክለ ሃይማኖት ሄኒ፣ ውላድላ ዐድ ለነሰአወ መባደረት ሐቆለ ሐመዳ ብዕዳት ደዋይሕመ ሕድ ለመስል መባደራት እንዴ ነሰአው መሻክሎም እግል ለርሁ ለሀ። ዐዶታት ቃቅበዳ፣ ዐዲ ጉልጉል፣ ዐዲ ባዚጌ፣ ዝርቤን ወዐዲ ግሬ ለከምክም እዳረት ደዋይሕ ዐዲ ባዚጌ፣ ምን ድባርዋ ሐድ 15 ኪሎ ሜትር ራይመት ለትትረከብ ተ። እሊ ክእነ ዲብ ሀላ፣ ዲብ መዲነት ተስነይ እዳረት ደዋይሕ መስከረም ለህሌት መድረሰት እብትዳእየት ኮከብ ጸባሕ፣ እብ መባደረት ዋልዴን አሳሲ ጠለባታ ታማ እግላ። ለበርናምጅ አስነዮት መባኒ፣ ሸቆል መስተርሓት፣ መዲት ጣቃት፣ አስነዮት ጣውላት፣ ባባት፣ ሸባቢክ ወብዕድ ክምሰል ከምክም ወኪል ኤሬና ምነ ምዴርየት ሐበራ። እት አቅሊም ምግብ ለሀለያ ካልአይት ደረጀት ወምግበይት ደረጀት አብያት መዳርስ ሐላይ ወሐርበኛታት፣ ዲብ ወጠንያይ እምትሓን 2022 2023 ነቅጣት ውቅል ለምጸው ወጀነራል ነቅጣት ውቅል ለምጸው ደረጃ ጃኢዘት ሀበያ። ዲብ ዮም 11 ወ12 ኖቨምበር ለገብአት ዐደድ ካልአይት ደረጀት ሐላይ ዲብ እምትሓን 12 ፈስል ምን 3 እስክ 4 ነቅጣት ለአምጸው 72 አንፋር፣ 35ይት ደውረት ክድመት ወጠን ምግበይት ደረጀት መድረሰት ሐርበኛታት ሄኒ፣ እት ጀነራል ዝያድ 90 ለአምጸው 26 ደረሳ፣ እብ ዓመት 118 ደረሳ ጃኢዘት ሀበያ። ዳይሬክተራት ናይለ አብያት መዳርስ እተ አስመዐው ከሊመት፣ ዲበ ሐልፈ ሰነት ለገብእ በርናምጃት አትናያት ፈዳብያም ደረሳ፣ እግለ ግራሆም ለህለው ንየት ለለአወዴ ክምሰልቱ እንዴ አሸረው፣ ለጃኢዘት ናስአም ለህለው እግል ደረጀት ውቅል ወዋልዴን እግል አትናዩቶም ሄኒ ፋነው። ዲብ ፈርዕ ውዛረት ተዕሊም አቅሊም ምግብ መስኡል ውሕዳት ምታብዐት አብያት መዳርስ ካልአይት ደረጀት ሙደርስ ያህኑ ሰሎሙን ወመስኡል አሳስያይ ተዕሊም ሙደርስ ሰርጼ ተክላይ፣ መቅደረት ደረሳ እግል ትትወቀል ገብእ ለሀላ ጅህድ ለተአትናይት ፍገሪት ትትረከብ ምኑ ክም ህሌት እንዴ ሐበረው፣ ጅህድ ደረሳ ወዋልዴን እግል ልትደቀብ አትፋቀደው። መክተብ ውዛረት ዐመል ወደሐን እጅትማዕያት ምዴርየት ተስነይ እግል 166 ጉድዓም ደረሳ ሰደይት አለት ድራሰት ሰነት ወዳ። ለሀደፍለ በርናምጅ ደረሳ እብ ሰበት እቅትሳድ ምን ጢሾ ተዕሊም እግል ኢሊሪሞ ክምሰልቱ ለሐበረት መስኡለት ለመክተብ አሰይደ አድሃብ ዮሴፍ፣ እት መድረሰቶም ንየት ክምሰል ከለቀቶም አፍሀመት። ናይ 12 ፈስል ድራሰቶም ወክድመት ወጠኖም እግል ለአትምሞ ዲብ 36ይት ደውረት ክድመት ወጠን ለትከረው ውላድ ሸሃደ ሄኒ፣ እግል ክል ምኖም ከ2000 ሰደይት ሰላዲ ክምሰል ወደው እግሎም እብ ተውሳክ ሐበረት። መስኡል መክተብ ጀብሀት ሸዕብየት እግል ዲሞቅራጥየት ወዐዳለት ምዴርየት ተስነይ አሰይድ ዐብደልሐሚድ እስማዒል እብ ጀህቱ፣ ደረሳ እብ ሰበት መሻክል እቅትሳድ ምን ተዕሊም እግል ኢለአትካርሞ ገብእ ለሀላ ጅህድ ፍገሪት ትትረከብ ምኑ ክምሰል ህሌት እንዴ ሐበረ፣ ሸዐብ ወሰብ ሽርከት መዓወነቶም እግል ለአክዱ ላካ። መክተብ ዐመል ወደሐን እጅትማዕየት ምዴርየት ተስነይ ዲብ ቅሩብ ወክድ እግል ጉድዓም ጀሀት ሰደይ ስርሓ ሰበት ቡ፣ እዳራት ደዋይሕ ወለትከስሶም ጀሀት ሰደይቶም እግል ልዋቅሎ አትፋቀደ። ሓይሳም ወሓይሳት መተቅብለት ሐቆለ መተዓደይት አክባር ካርጅ። ዴሽ ማሊ፣ ማሌ 12 ኖቨምበር ዲብ ኪንዳል ቅብለታይ እንክር ደውለቱ ዲብ ረአስ እርሃብ ዐባይ ዐመልየት ዕስክርየት ክምሰል አትበገሰ አትአመረ። እበ ዐመልየት ዲብ ረአስ እርሃብ ከሳር አዳም ወዐፍሽ ክምሰል አጅራ ለሸርሐ ዴሽ ማሊ፣ እግላ ኢተሐደደ ወክድ ክምሰል ለአተላለ አፍሀመ። ዴሽ ማሊ ዐቃብ ሰላም ለዐለ ዲቡ መዐሳክር ሐቆለ ራቀበ፣ ዲብ ረአስ እርሃብ ለወድዮ ፊራሮ ክምሰል ለአደቅቦ አከደ። ሀለዮት መተአታታይ ካርጅ ዲብ እርሃብ ለገብአ ዐመልያት ሰርገል ክምሰል ይዐለ ቅያዳት ዴሽ ማሊ ለሐሙ። ዴሽ ዐቃብ ሰላም መነዘመት መጅልስ ቅራን ንዳል ድድ እርሃብ እበ ልብል ምስምሳ፣ ምን ሰነት 2012 ዲብ ማሊ ወድዮ ለዐለ ፊራሮ ፍገሪት ክምሰል ኢትረከበት ምኑ ልትአመር። ቡርኪናፋሶ፣ ጫድ ወብዕዳት ድወል ምውዳቅ ጸሓይ አፍሪቃመ፣ ሕድ ለመስል ምስዳራት ነስአ ክምሰል ሀለያ ተቃሪር ለአሽሮ። አሜሪካ ወሩስያ እብ ክል ጀህተን ዲብ ሱርያ ልትሐረክ ለዐላ መዓረደት ሚሊሻ ክምሰል ዛብጠያ ተአመረያ። እብ ሰበብ ለተቅሪር አሜሪካ ምስል ኢራን ዕላቀት ለቦም ሚሊሻ ዛበት ዲብ ህሌት፣ ሩስያ ዲብ ድድ ሕኩመት ሱርያ ልትሐረኮ ለዐለው ሚሊሻታት ክምሰል ዛብጠት ተሐበራ። ካትብ ቅዋት ድፋዕ አሜሪካ ላይድ ኦስቲን፣ ዮም 13 ኖቨምበር እተ ሀበዩ ሸርሕ፣ ለህጁም ረድ ፍዕል ናይላ ዲብ ዒራቅ ወሱርያ ለሀላ መዐሳክር ዴሹ ለገብእ ህጁማት ሮኬት ወሰዋግ ለአለበን ጥያረት ክምሰልቱ ሸርሐ። እሊ አሜሪካ ዲብ ሱርያ ትወድዮ ለህሌት ዛበት ዲብ ቀበት ክልኤ ሳምን ሰለስ ምረት ክምሰልቱ ጋብእ ክምሰለላ ለዋድሐ ውቁል ማዝ ቅዋት ድፋዕ አሜሪካ፣ ዲበ መዐሳክር ወመካትብ ክምሰልሁመ መካስብ ደውለቱ ገብእ ለሀለ ህጁማት ለአተላለ ምን ገብእ ረድ ፍዕል ክምሰል ለአደቅብ ሐዘረ። እበ ዮም 13 ኖቨምበር ለትጸቤሕ ላሊ ለገብአ ህጁማት እብ ውሕዱ 34 መሳልሒን ክምሰል ቃተለው ወ60 ክምሰል ተሓከረው ውዛረት ድፋዕ ሩስያ ሐበረት። አሜሪካ፣ ግብለት ኩርያ ወጃፓን ዲብ ረአስ ቅብለት ኩርያ ጃቀጥ እግል ልውደያ ለለአተቅድረን ህድግ ውዘራእ ድፋዕ ወደያ። እተ ዮም 12 ኖቨምበር ዲብ መዲነት ሰኦል ግብለት ኩርያ ለገብአ ህድግ ሱሉስየት፣ ሕሽመት አምን ወብዕድ መትዓዋን ዕስክርየት ሕበር ክምሰል ለአደቅብ አትአመረ። ቅብለት ኩርያ ጀርቤ ሚሳይል ክምሰል ወደ ለትዘነነተ አሜሪካ፣ ግብለት ኩርያ ወጃፓን እግል ከርዐቱ መዳላይ እግል ልውደያ ክምሰልተን እተ ህድግ ወደሐ። እሊ ክእነ ዲብ ሀላ፣ ቅብለት ኩርያ ሰልሲተን ድወል ለወደያሁ ህድግ ፍትነቱ እት ትብል ሐቆለ ሸርሐቶ፣ መሻክል ሽብህ ጀዚረት ኩርያ ክምሰል ለትብእሰን ሐዘረት። አሜሪካ ዲብ ደዋይሕ ሽብህ ጀዚረት ኩርያ ትወድዮ ለህሌት ሐረከት ዕስክርየት ወስያሰት እትለ ሰነት እለ ዘይድ ክምሰል ሀላ ተቃሪር ለሐብሮ። ሐይሳም መተቅብለት አክባር እንዴ አትመምኮ ቀደም እሳርሐ ምንኩም፣ እግል አርእስ አክባር እብ ድግማን። ርኢስ እስያስ አፈወርቂ ወምስሉ ለጌሰው መጅሙዐት ማለ 12 ኖቨምበር ዲብ ደዋይሕ ሪያድ ለህሌት ታሪከይት መዲነት በጽሐው። ዲብ ሰነት 2022 2023 ለደሐረው ደረሰ ኩልየት ዕሉም ዓፍየት ኦሮተ እብ ምህነቶም ዶሮም ክምሰል ለአገዱ አከደው። መክተብ ፈሬዕ ውዛረት ዐመል ወረዓየት እጅትማዕየት፣ ዳሐን ዓፍየት ወመሕበር አንሳት አቅሊም ዐንሰበ ዲብ ሕቁቅ አጀኒት ወዴራይ ለመድ ለከስስ ህድግ እት ከረን ሰርገላ። ዴሽ ማሊ ማለ 12 ኖቨምበር ዲብ ኪንዳል ቅብለታይ እንክር ደውለቱ ዲብ ረአስ እርሃብ ዐባይ ዐመልያት ዕስክርየት ክም አትበገሰ አከደ። አሜሪካ ወሩስያ እብ ክል ጀህተን ዲብ ሱርያ ልትሐረክ ለዐላ መዓረዳት ሚሊሻ ክምሰል ዘብጠያ ተአመረያ። አሜሪካ፣ ግብለት ኩርያ ወጃፓን ዲብ ረአስ ቅብለት ኩርያ ጫቀጥ እግል ልውደያ ለተቅድረን ህድግ ውዘራእ ድፋዕ ወደያ። ናይ ዮም ምሴት አክባር ትግረይት እትላ ታምም ሀላ።